အာရက္ခ ပြည်သူပြည်သားအားလုံး ဂါရဝပါ။ ကျွန်တော်တို့ Arakan Princess Media ၏ မိုးတစ်ပါး သတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ အင်းနေ့ ရခိုင်သက္ကရာဇ် 1387 ခုနှစ် နံရုံလပြည့်ကျော် 11 ရက်၊ ခရစ်နှစ် 2025 ခုနှစ် ဇွန်လ 21 ရက် စနေနေ့ မိုးတစ်ပါး သတင်းအစီအစဉ်တိကို ကျွန်တော် ဓညဦး နှင့်အတူ အကျွမ်း မင်းခိုင်ဌေးက တာဝန်ယူတင်ဆက်ပီးလောက်စွာပါ။ ဟုတ်ပါယမ မင်းခိုင်ဌေး။ အင်းနေ့ မိုးတစ်ပါး နားထောင်ခွင့်ရဖို့ သတင်းတိကတော့ခါ ဒေါ်လာ 5000 တန် သူပုန်ဖြူကဗျာစာအုပ် လေလံပွဲ နောက်တစ်ဆင့်သို့ တက်လှမ်းဆိုတဲ့သတင်း၊ ဖားကန့်မှာ စစ်ကောင်စီစစ်ကြောင်း ပစ်ခတ်မှုကြောင့် ရခိုင်အမျိုးသားတစ်ယောက် သေဆုံးလာပါတယ်။ မ မင်းခိုင်ဌေးဘက်က ရောက်ရှိနေတဲ့ ပြင်ပသတင်းတိကိုလည်း တစ်ခေါက်လောက် ပြောပြပေးပါဦးနော်။ ဟုတ်ပါယ ကိုဓညဦး။ အကျွမ်းဘက်က ရောက်ရှိနေတဲ့ ပြင်ပသတင်းတိကတော့ခါ ကန်းတောင်းရဲစခန်းကို PNLA အပြီးသတ် သိမ်းပိုက်လိုက်ပါတယ်။ MNDAA နှင့် SSPP တို့အကြား ဆွေးနွေးပွဲကျင်းပ၊ နှစ်ဖက်ဆက်ဆံရေးကိစ္စတိ သဘောတူညီချက် ရရှိခခဲ့ပါတယ်။ အစ္စရေး-အီရန် စစ်ပွဲ ခြောက်လအတွင်း အစ္စရေးသေဆုံးသူ 24 ယောက်ထိ ရှိလာပြီးကေ 800 ကျော် ထိခိုက်ဒဏ်ရာရဆိုတဲ့ သတင်းတိအပါအဝင် နောက်ဆုံးရ အားကစားသတင်းတိကိုလည်း ပြောပြပီးလောက်စွာပါ။ အရင်ဆုံးအနေနဲ့ ကိုဓညဦးဘက်က ရောက်ရှိနေတဲ့ ပြည်တွင်းသတင်းတိကိုလည်း တစ်ခေါက်လောက် ပြောပြပေးပါလား။ ဒေါ်လာ 5000 တန် သူပုန်ဖြူကဗျာစာအုပ် လေလံပွဲ နောက်တစ်ဆင့်သို့ တက်လှမ်းလာတဲ့ သတင်းနဲ့ စပါမယ်။ အာရက္ခတပ်တော်၏ ဒုတိယစစ်ဦးစီးချုပ်လည်းဖြစ်၊ ရခိုင်အမျိုးသားအဖွဲ့ချုပ်၏ ဒုတိယဥက္ကဋ္ဌတစ်လည်းဖြစ်တဲ့ ဒေါက်တာညိုထွန်းအောင်၏ သူပုန်ဖြူကဗျာစာအုပ်ကို မိတ်ဆွေတစ်ယောက်က အမေရိကန်ဒေါ်လာ 5000 နဲ့ ဝယ်ယူလိုက်တဲ့အတွက် သူပုန်ဖြူစာအုပ် လေလံပြိုင်ပွဲစွာ နောက်တစ်ဆင့်သို့ တက်လှမ်းလာကြောင်း သူပုန်ဖြူ Poems Collection စာမျက်နှာကတစ်ဆင့် ဇွန် 20 ရက်နေ့မှာ ထုတ်ပြန်ကြေညာခပါတယ်။ ထုတ်ပြန်ချက်အတွင်း 2025 ခုနှစ် ဇွန်လ 20 ရက်နေ့မှာ မိတ်ဆွေတစ်ယောက်ကနေ US ဒေါ်လာ 5000 နဲ့ ကဗျာစာအုပ်အမှတ်စဉ် 00666 ကို ဝယ်ယူအားပေးပါရန် သူပုန်ဖြူကဗျာစာအုပ် လေလံပြိုင်ပွဲအချိန်ကို မြှင့်တင်ပေးလိုက်တယ်လို့ ဖော်ပြထားပါတယ်။ ယင်းအပြင် လေလံအပြင် ဝယ်ယူအားပေးတဲ့ မိတ်ဆွေတိ သတ်မှတ်ဈေးနှုန်းထက် ပိုပေးခဲ့တဲ့ မိတ်ဆွေတိအားလုံးကို သူပုန်ဖြူ team က အထူးပင် ကျေးဇူးတင်ပါကြောင်းလည်း ဖော်ပြထားပါတယ်။ သူပုန်ဖြူကဗျာစာအုပ်ကို 2025 ခုနှစ် မေလ တတိယအပတ်မှာ စတင်ရောင်းချခရာ ကနဦးလေလံ စဆွဲလိုစွာ US ဒေါ်လာ 1000 နဲ့ 2025 ခုနှစ် မေ 23 ရက်နေ့မှာ ကဗျာစာအုပ်အမှတ်စဉ် 11543 ကို စတင်ဝယ်ယူခကြောင်းလည်း သူပုန်ဖြူက ပြောပါတယ်။ ယင်းအပြင် ကဗျာချစ်သူတိ သူပုန်ဖြူကဗျာပရိသတ်တိစွာ ကဗျာစာအုပ်ကို ပုံမှန်ဈေးနှုန်းနဲ့ရာ ဝယ်ယူအားပေးခဲ့တဲ့ပိုင် ပုံမှန်ထက်ပိုတဲ့ အဖိုးအခတိ ပေးပနာ အားပေးခဲ့တဲ့ လူတချို့လည်း ရှိခတဲ့အတွက် ပုံမှန်ဈေးနှုန်းထက် ပိုပေးတဲ့လူတိကို တွန်းလှည်းမေတ္တာ တောင်းပန်ပီးလောက်ဖို့လည်း ဆိုထားပါတယ်။ သူ့ကဗျာစာအုပ် အုပ်ရေ 500 ကနေ 1000 ခန့်အထိ ရှာတတ်ထားပါသေးတယ်။ သူပုန်ဖြူကဗျာစာအုပ်ကို ပထမအကြိမ်အဖြစ် အုပ်ရေ 14000 ထုတ်ဝေထားပြီး ယင်းအထဲက အုပ် 1000 ကို လာဖို့ ဆယ်စုနှစ်တစ်ခုအတွင်း VIP အထူးမိတ်ဆွေတိအတွက် အထူးသီးသန့် သိမ်းဆည်းထားဖို့လို့လည်း ဆိုပါတယ်။ လက်ရှိအချိန်မှာ အချို့သော လေလံပွဲဆွဲလိုလူတိ လက်ထဲသို့ ကဗျာစာအုပ်စွာ အချိန်နှင့်တပြေးညီ မရောက်ရှိနိုင်သေးတဲ့အတွက် လေလံပွဲစွာ သွေးအေးနေပြီးကေ တခြားတစ်ဖက်မှာ စစ်ကိုင်း၊ မန္တလေး ငလျင်နောက်ဆက်တွဲဒဏ်တိကြောင့် ပြည်သူတိ စိတ်သောကရောက်ရှိနေတဲ့အချိန်မှာ ကျွန်တော့်ကဗျာစာအုပ် လေလံပွဲကို ရပ်တန့်မတင်လိုကြောင်း သူပုန်ဖြူက ဖွင့်ဆိုပါတယ်။ စာအုပ်ဖြန့်ချီရေးနဲ့ ပတ်သက်လို့လည်း ပထမအကြိမ် ထုတ်ထားတဲ့ ကဗျာစာအုပ် 14000 ထဲက 40 ရာခိုင်နှုန်းလောက်စွာ လက်ရှိမှာ စာဖတ်လူတိ လက်ထဲသို့ ရောက်ရှိနေခပြီးကေ 20 ရာခိုင်နှုန်းကတော့ခါ ဝယ်ယူအားပေးလူတိဘက်သို့ နည်းလမ်းအမျိုးမျိုးနဲ့ ပို့ပေးထားကြောင်းလည်း သူပုန်ဖြူ၏ ထုတ်ပြန်ချက်မှာ ဖော်ပြပါရှိပါတယ်။ ယကလည်း သူပုန်ဖြူကဗျာစာအုပ်စွာ အာရက္ခဒေသသို့ ဒီနေ့အချိန်ထိ တစ်အုပ်တောင်မှ မရောက်သေးတဲ့ပိုင် အာရက္ခဒေသနဲ့ ချင်းပြည်က တော်လှန်ရေးရဲဘော်တိ ကဗျာချစ်သူတိအတွက် အုပ်ရေ 1500 ကို သီးသန့်ချန်ထားပြီးကေ ရာသီဥတုကောင်းမွန် အဆင်ပြေခါ အရောက်ပို့ပီးလောက်ဖို့လို့ ဆိုပါတယ်။ အစောပိုင်းမှာ ကဗျာစာအုပ်တစ်အုပ်ကို ကိုယ်တိုင်အားပေး ဝယ်ယူလို့ဖြစ်စေ၊ စာရေးသူဘက်က မေတ္တာလက်ဆောင်ရထားလို့ဖြစ်စေ ရရှိထားခဲ့တဲ့ ကဗျာစာအုပ်ပိုင်ရှင်တိုင်းစွာ လေလံပွဲကို ဆင်နွှဲလို့ရအောင် စီစဉ်ထားကြောင်း၊ ဇာသူမဆို လေလံပွဲမှာ လွတ်လပ်စွာ ပါဝင်နိုင်ကြောင်း သူပုန်ဖြူက ထပ်မံအသိပေး ဖိတ်ခေါ်ထားပါတယ်။ ယင်းနောက် သူပုန်ဖြူစွာ သူအရင်က ကြေညာထားတဲ့အတိုင်း ကဗျာစာအုပ် တစ်အုပ်ချင်းစီ၏ ရောင်းရငွေ တစ်နည်း လေလံစနစ်နှင့် ဝယ်တဲ့ပမာဏ၏ 35 ရာခိုင်နှုန်းကို 2021 ခုနှစ် ဖေဖော်ဝါရီနောက်ပိုင်း ကိုးလအောင်က စွန့်လှမ်းခခဲ့ရတဲ့ တော်လှန်ရေးရဲဘော်ရဲဖက်တိဘက်သို့ စီးဆင်းလာဖို့လို့ ထပ်မံဖော်ပြပါတယ်။ လေလံပိတ်ပွဲနေ့အဖြစ် စာအုပ် 10000 ရောင်းချရပြီး ဖြစ်တေနေ့ကို သတ်မှတ်ထားပါနဝ် အုပ် 10000 ပြီးပါက အားလုံးကိုအသိပီးလတ်ဖို့လို့လည်း ထုတ်ပြန်ချက်အတွင်း ထည့်သွင်းဖော်ပြထားပါရေ။ အာရက္ခတပ်တော် AA ဒုတိယစစ်ဦးစီးချုပ် ဒေါက်တာညိုထွန်းအောင်ရေ ကဗျာအ ခမ်းမုန်းကြောင့် ရခိုင်အမျိုးသားတစ်ယောက် သေဆုံးလာပါရေ။ ကချင်ပြည် ဖားကန့်မြို့နယ် မှော်ဆီဇာဘုရားကုန်းအနားမှာ ဇွန် 20 ရက်နေ့က စစ်ကောင်စီစစ်ကြောင်း သေနတ်နန့် ပစ်ခတ်မှုကြောင့် ရခိုင်အမျိုးသားတစ်ယောက် သေဆုံးလာရေလို့ ဖားကန့်ဒေသခံတစ်ယောက်က ပြောပါရေ။ သူက သူငယ်ချင်းတစ်ယောက်နဲ့အတူ မှော်ဆီဇာဘုရားကုန်းဖက်ကို လာနေတဲ့အချိန်မှာ စစ်ကောင်စီစစ်ကြောင်းက သေနတ်နန့် တသိတမုန် ပစ်ခတ်ခစွာပါ။ ယင်းချင့်မှာ သေနတ်ကျည်ဆံက သူ့ကို ကျလို့ နေရာမှာပင် ခုချင်း သေဆုံးလာခစွာပါ။ သူကတော့ခါ ရခိုင်လူမျိုးတစ်ယောက်လို့ သိရပါရေ။ ယကလည်း နာမည်နဲ့ နေရပ်လိပ်စာကိုတော့ခါ မသိရသေးပါလို့ မှော်ဆီဇာရွာဟိ ဒေသခံတစ်ယောက်က ပြောပါရေ။ သေဆုံးလာရေ ယင်းရခိုင်အမျိုးသားစွာ မှော်ဆီဇာဘုရားကုန်းဖက်သို့ အလုပ်လုပ်ဖို့ လာချိန်မှာ စစ်ကောင်စီစစ်ကြောင်းက ရည်ရွယ်ချက်ရှိရှိ ပစ်ခတ်မှုကြောင့် သေဆုံးခရစွာလည်း ဖြစ်ပါရေ။ လဟိမှာ ယင်းသေဆုံးလူနဲ့ ပတ်သက်လို့ နာမည်နဲ့ နေရပ်လိပ်စာတိကို ကျွန်တော်ရို့ Arakan Present Media က စုံစမ်းနေပါရေ။ ဖားကန့်မြို့နယ် မှော်ဆီဇာ လုံးခေါင်းနဲ့ အောင်ရာရွာ စရေ ရွာတိမှာလည်း ပြီးခရေ ဇွန် 14 ရက်နေ့ကနေ 17 ရက်နေ့အထိ 4 ရက်အတွင်း အကြမ်းဖက်ဖက်စစ် စစ်ကောင်စီတပ်ဖွဲ့ဝင်တိ၏ ပစ်ခတ်မှုတိကြောင့် အပြစ်မဲ့ အရပ်သားပြည်သူ ၄ ယောက် သေဆုံးခရကြောင်းလည်း သိရှိရပါရေ။ ဟုတ်ပါ ယင်းကိုဒီညို ကျောဘကိုရောင်းဟိနေ ပြေပါသတင်တိထဲက ယင်းစိုတစ်ပုဒ်အနေနဲ့ ကမ်းထောင်း ရဲစခန်းကို PNLA အပြီးသတ် သိမ်းပိုက်လိုက်ပါရေ။ စစ်ကိုင်းတိုင်း ပုလဲမြို့နယ်ဟိ ကမ်းထောင်း ရဲစခန်းကို ဇွန် 19 ရက်နေ့က အပြီးသတ် သိမ်းပိုက်လိုက်ကြောင်း ပြည်သူ့လွတ်မြောက်ရေး တပ်မတော် PNLA က ထုတ်ပြန်ကြေညာပါရေ။ ကမ်းထောင်း ရဲစခန်းကို ဇွန် 1 ရက်နေ့ မွန်းထက် 6 နာရီ 40 မိနစ်မှာ ပြည်သူ့လွတ်မြောက်ရေး တပ်မတော် PNLA က ဦးဆောင်ပြီး မဟာမိတ်တပ်ပေါင်းစုနဲ့ အတူတကွ ပူးပေါင်း၍ ရက်ရက်ရှက်ရှက် ရွံရွံရောင်ရောင် မဆုတ်မနစ်တေ ဇေလုံ့လဝီရိယတိ ပစ်ဆက် စဲလမုန်တိနဲ့ အောင်မြင်စွာ တိုက်ခိုက် သိမ်းပိုက်နိုင်ခရေလို့ ထုတ်ပြန်ထားပါရေ။ ကမ်းထောင်း ရဲစခန်းရေ မုံရွာမြို့ အခြေစိုက် အနောက်မြောက်တိုင်း စစ်ဌာနချုပ် နမခ က မိုင် 30 ကျော်ရာ ကွာဝေးပြီး စစ်ကောင်စီတပ်ဖွဲ့ဝင် အင်အား 100 လောက်နဲ့ အခိုင်အမာ ခံစစ် ပြင်ဆင်ထားရေ စခန်းတစ်ခုလည်း ဖြစ်ပါရေ။ အဆိုပါ ကမ်းထောင်း ရဲစခန်းကို PNLA ဦးဆောင်မှုနဲ့ ကျောင်းသားတပ် ABSDF ယင်းမာပင်ခရိုင်က ပြည်သူ့ကာကွယ်ရေး တပ်ဖွဲ့ဝင်တိ ပူးပေါင်းပနာ ဇွန် 2 ရက်နေ့ မွန်းထက်ပိုင်းက စလို့ တိုက်ခိုက်ခရာ စစ်ကောင်စီတပ်က လေကြောင်းနဲ့ လက်နက်ကြီး ပစ်ကူပီးပနာ အပြင်းအထန် စစ်ကူပီး ခုခံခကေလည်း 17 ရက်အကြာမှာ သိမ်းပိုက်နိုင်ခစွာ ဖြစ်ပါရေ။ အဆိုပါ တိုက်ပွဲအတွင်း စစ်ကောင်စီဖက်က သေဆုံးမှု အများအပြား ဟိခကြောင်း ဒေသတွင်း သတင်းတိက ဖော်ပြချရာ သိရှိရပြီး ကုန်ခရေ ဇွန် 10 ရက်နေ့ကလည်း စစ်ကောင်စီ၏ ဂျက်လေယာဉ် တစ်စီးကိုပါ PNLA က ပစ်ချနိုင်ခပါရေ။ ဆက်လက်ပြီးကေ MNDAA နဲ့ SSPP ရို့အကြား ဆွေးနွေးပွဲကျင်းပ နှစ်ဖက် ဆက်ဆံရေး ကိစ္စတိ သဘောတူညီချက်ရာ ဟိခခဲ့ပါရေ။ မြန်မာအမျိုးသား ဖက်ဒရယ်နဲ့ တရားမျှတမှုပါတီ မြန်မာအမျိုးသား ဒီမိုကရက်တစ် မဟာမိတ်တပ်မတော် MNTJP MNDAA နဲ့ ရှမ်းပြည်တိုးတက်ရေးပါတီ ရှမ်းပြည်တပ်မတော် SSPP/SSA ရို့အကြား အဆင့်မြင့် တွေ့ဆုံဆွေးနွေးပွဲ တစ်ရပ် ပြုလုပ်ခပြီး နှစ်ဖက် ဆက်ဆံရေး ကိစ္စတိ သဘောတူညီချက်ရာ ဟိခကြောင်း MNDAA က ထုတ်ပြန်ပါရေ။ ဇွန် 17 ရက်နေ့က MNDAA နဲ့ SSPP ရို့၏ တွေ့ဆုံဆွေးနွေးပွဲကို ကိုးကန့်အထူးဒေသ 1 သိန္နီခရိုင် သင်လွန်ကျေးရွာမှာ ကျင်းပခပြီး ဝပြည်သွေးစည်းညီညွတ်ရေးတပ်မတော် UWSA ၏ ခုနစ်တိုင်းသူများ ဟီတန်း ဒုတိယ ကွပ်ကဲမှုးက သက်သေအဖြစ် တက်ရောက်ခရေလို့ ဆိုပါရေ။ ယင်း ဆွေးနွေးပွဲမှာ MNDAA ဒုတိယ စစ်ဦးစီးချုပ် ဗိုလ်ချုပ် မစ္စတာ ပေါင်တီကျင်နဲ့ MNDAA ဒုတိယ တပ်မှူးချုပ် ဗိုလ်ချုပ်ကြီး ဦးနိုင်ဖူး ရို့က နှစ်ဖက် ကိုယ်စားလှယ်အဖွဲ့တိကို ဦးဆောင်ဆွေးနွေးခခဲ့ပါရေ။ တွေ့ဆုံဆွေးနွေးပွဲမှာ နှစ်ဖက် တပ်တိအကြား ဖြစ်နေရေ လတ်တလော ကိစ္စတိနဲ့ ပတ်သက်လို့ အဓိကထား ဆွေးနွေးခခဲ့ပနာ သမိုင်းကြောင်းအရ ရနေရေ ညီအိတ်ကို တော်လှန်ရေ လက်နက်ကိုင်အဖွဲ့အစည်းတိအဖြစ် လတ်တလော ပေါ်ပေါက်လာရေ အမြင်ကွဲလွဲမှုတိနဲ့ သဘောထားကွဲလွဲမှုတိကို ငြိမ်းချမ်းရေးနဲ့ ဖြေရှင်းဖို့လို့ သဘောတူခခဲ့ပါရေ။ ယင်းအပြင် တပ်ဖွဲ့ နှစ်ခုအကြား ဆက်ဆံရေးကို တိုးမြှင့်ဖို့နဲ့ အပြန်အလှန် ဆက်သွယ်မှုတိကို တိုးလုပ်ဖို့ အဆင့်မြင့် ဆက်သွယ်ညှိနှိုင်းရေး အဖွဲ့တစ်ခု ဖွဲ့စည်းဖို့ သဘောတူညီခခဲ့ကြောင်း သိရှိရပါရေ။ နောက်ဆုံးတစ်ပုဒ်အနေနဲ့ အစ္စရေး-အီရန် စစ်ပွဲခရာအတွင်း အစ္စရေး သေဆုံးသူ 24 ယောက်ထိ ဟိလာပြီးကေ 800 ကျော် ထိခိုက်ဒဏ်ရာရ ဟိခပါရေ။ အစ္စရေးနဲ့ အီရန် စစ်ပွဲခရာအတွင်း အစ္စရေး အရပ်သားပြည်သူ သေဆုံးသူ ဦးရေ 24 ယောက်ထိ တိုးလာပြီးကေ 800 ကျော် ထိခိုက်ဒဏ်ရာရ ဟိခရေလို့ အစ္စရေးဖက်က ဇွန် 19 ရက်နေ့မှာ ထုတ်ပြန်ထားပါရေ။ ဇွန်လ 18 ရက်နေ့က အီရန် ပစ်ခတ်လိုက်တဲ့ ဒုံးကျည် တစ်စင်းကြောင့် အစ္စရေး တောင်ပိုင်းဟိန် ဆေးရုံတစ်ရုံကို ထိမှန်ခါရေတော့ အရပ်သား ရှစ် ယောက် သေဆုံးခါပြီး 130 ကျော် ထိခိုက်ဒဏ်ရာ ရဟိစွာတေ အပါအဝင် စစ်ပွဲ 6 လအတွင်းမှာပင် အစ္စရေး ပြည်သူ 24 ယောက် သေဆုံးခါပြီး 804 ယောက် ထိခိုက်ဒဏ်ရာ ရဟိမှုတိ ဖြစ်ပေါ်ခါစွာ ဖြစ်ပါရေ။ ယင်း ဒဏ်ရာရသူ 804 ယောက်ထဲက ရှစ် ယောက်မှာတော့ ပြင်းထန်ရေ အခြေအနေမှာ ဟိနီစွာနန့်အတူ 141 ယောက်မှာတော့ အလတ်စား ဒဏ်ရာနန့် နောက်ထပ် 795 ယောက်မှာတော့ ဒဏ်ရာ အနည်းရှေ အဆင့်မှာ ဟိနီကြောင်းလည်း သိဟိရပါရေ။ အဆိုပါ အစ္စရေး ပြည်သူတိ ထိခိုက်သေဆုံးမှုနန့် ပတ်သက်လို့ အစ္စရေး ကာကွယ်ရေး ဦးစီးချုပ်က အီရန် ခေါင်းဆောင် အယာတိုလာ ခိုမေနီ အနေနန့် တာဝန် ယူရဖို့ ဖြစ်ကြောင်း ပြောဆိုထားပါရေ။ ဖြစ်စဉ်ကတော့ အစ္စရေးနန့် ဟားမတ်စ်ရို့ စစ်ပွဲအတွင်း အီရန်က ဟားမတ်စ် အဖွဲ့ကို ထောက်ခံပြီး အစ္စရေးကို ရန်လိုမှုတိကြောင့် 2025 ခုနှစ် ဇွန်လ 13 ရက်နေ့က အစ္စရေးက ကြိုတင် တိုက်ခိုက်မှုဖြစ် အီရန် နိုင်ငံအတွင်းဟိန် အနုမြူ စက်ရုံတိ စစ်ရေး အခြေစိုက် စခန်းတိနန့် အီရန် စစ်တပ် အကြီးအကဲတိ၏ နေအိမ်တိကို ဗုံးကြဲ တိုက်ခိုက်ခါပြီး အီရန်ကလည်း ဒုံးကျည်တိနန့် ပြန်လည် တိုက်ခိုက်ခါစွာမှာ အစ္စရေး ပြည်သူ 24 ယောက် သေဆုံးခါစွာ ဖြစ်ပါရေ။ ဟုတ်ပါယ မမိုင်းခိုင်တေ အခုတစ်ခါတော့ ကျွန်တော်တို့ အားကစား သတင်းလေးကိုလည်း တင်ဆက်ပေးခဲ့ပါမယ်။ လိုပတ်စ်ကို ဝုတ် ခေါ်ယူလိုက်ပါရေ။ ပရီးမီးယားလိဂ် ကလပ် ဝုတ် အသင်းစွာ မန်ယူကို ပြောင်းလာရေ ကူညာ နေရာမှာ အစားထိုးဖို့အတွက် စေလ်တာ ဗီဂို အသင်းက စပိန် ကွင်းလယ် တိုက်စစ် ကစားသမား ရှေ ဖာနန်ဒို လိုပတ်စ်ကို ဇွန် 20 ရက်နေ့မှာ ခေါ်ယူလိုက်ကြောင်း BBC Sport က ဖော်ပြပါရေ။ အသက် 21 နှစ် ရဟိန်သေးရေ စေလ်တာ ဗီဂို ကွင်းလယ် ကစားသမား လိုပတ်စ်ကို ဝုတ်အသင်းက ပေါင် 19 သန်း ပီးပနာ 5 နှစ် စာချုပ် ချုပ်ဆိုလိုက်စွာပါ။ ကျွန်တော့် ကစားသမား ဘဝ အစ ပရီးမီးယားလိဂ်မှာ ကစားခွင့် ရဖို့ မထင်ထားပါ။ အံ့သြစရာ ကောင်းရေ အခွင့်အလမ်း တစ်ခုပါ။ ကောင်း ပျော်ပါရေလို့ လိုပတ်စ်က ဝုတ်အသင်း၏ ဝက်ဘ်ဆိုက်ကို ပြောကြားခါပါရေ။ လိုပတ်စ်စွာ 2024 ခုနှစ် အောက်တိုဘာလမှာ စေလ်တာ ဗီဂို အသင်းနန့် စီနီယာ ပွဲ ဦးထွက် ကစားခါစွာ ဖြစ်ပြီးကေ ယခါရေ ဘောလုံးရာသီကတော့ခါ ပွဲ 20 မှာ လေး ဂိုး သွင်း ယူပီးခါကြောင်း သိဟိရပါရေ။ ဟုတ်ပါယ ကိုတင်ညို အတပုဒ် အနေနန့် တန်းနစ်မယ် ကပ္ပတိန်ပါ ကစားသမား ဘဝက အနား ယူဖို့ပျာလို့ ဆိုလိုက်ပါရေ။ ဝင်ဘလန်ဒန် ချန်ပီယံဟောင်း တန်းနစ်မယ် ကပ္ပတိန်ပါ စွာ US Open တန်းနစ် ပြိုင်ပွဲ အပြီးမှာ အားကစားသမား ဘဝကနေ အနား ယူဖို့ပျာလို့ သူမ ကိုယ်တိုင် ကြေညာလိုက်ပါရေ။ ချက် သမ္မတ နိုင်ငံသူ ကပ္ပတိန်ပါ အနေနန့် ဒေ ခုနှစ် နောက်ပိုင်းမှာ ကျင်းပဖို့ ဟိရေ US Open တန်းနစ် ပြိုင်ပွဲ ပြီးကေ တန်းနစ် လောကက အနား ယူဖို့စွာ ဖြစ်ပါရေ။ ချန်ပီယံရှစ် ပြိုင်ပွဲ ၏ လက်ကို ခံစားဖို့ ကောင်းကောင်း စိတ်လှုပ်ရှားပနာ ယင်း ပြိုင်ပွဲကို မျှော်လင့် နီပါရေ။ ဒေ နှစ် ရာသီ နောက်ပိုင်း နယူးယောက်မှာ ကျင်းပဖို့ US Open ပွဲ အပြီးမှာတော့ ကစားသမား ဘဝကို အပြီးသတ်ဖို့ ရည်ရွယ်ထားပါရေ။ တန်းနစ်က အကျွမ်းကို အရာရာ ပီးခါပါရေ။ အကျွမ်းရှိတဲ့ ဒေ လှပရေ အားကစား အတွက် အမြဲတမ်း ကျေးဇူးတင် နီပါဖို့လို့ ကြေညာချက်မှာ ပြောခါပါရေ။ ဘယ် သင် တစ်ယောက် ဖြစ်တဲ့ ကပ္ပတိန်ပါ စွာ သူ ၏ တန်းနစ် ကစားသမား ဘဝ တစ်လျှောက် တန်းနစ် လောက ၏ တန်ဖိုး အဟိဆုံး ဆုဖလား လေး ခုထဲက တစ်ခု ဖြစ်တဲ့ အင်္ဂလန် ဝင်ဘလန် ချန်ပီယံ ဆုကို 2011 နန့် 2014 မှာ နှစ်ကြိမ် ဆွတ်ခူး ရဟိထားကြောင်း သိဟိရပါရေ။ ဆယ်စုနှစ် နှစ်ခု နီးပါး တန်းနစ် လောကကို ဖြတ်သန်းခါရေ သူမ အနေနန့် ဆုဖလားပေါင်း 31 ခု ရဟိခါပြီးကေ ကမ္ဘာ့ နံပါတ် 2 နေရာမှာ လည်း ရောက်ဖူးခါကြောင်း သိဟိရပါရေ။ ဟုတ်ပါရေ။ ဒေနေ့ မုၢ်တပတ် သတင်း အစီအစဉ် ကိုတော့ခါ ကျွန်တော် မောင်နှမ နှစ်ယောက်က ပြောပြပီးခါခဲ့စွာပါ။ ကျွန်တော် အာရကန် ပရိသတ် မီဒီယာ က ထုတ်လွှင့် တင်ဆက် ပေးနေတဲ့ သတင်း အစီအစဉ် တိကို နေ့စဉ် နေ့တိုင်း မုၢ်ထ 8 နာရီ နန့် ညစဉ် 8 နာရီ ရို့မှာ Facebook, website, YouTube, Telegram channel ရို့မှာလည်း ဝင်ရောက် ဖတ်ရှု နားထောင် နိုင်ပြီးကေ Android ဖုန်း တိတော့ အာရကန် ပရိသတ် မီဒီယာ ရဲ့ application ကို Google Play Store မှာ download လုပ်ပနာ နားထောင် နိုင်ပါရေ။ အာရက္ခ ပြည်သူ ပြည်သား မိဘ ညီအစ်ကို မောင် နှမ အပေါင်းရို့ ကျန်းမာ ရွှင်လန်း စိတ်ပါနေ အေးချမ်း ပြီးကေ လဟိန် ကြုံတွေ့ နီကြရရေ အခက် အခဲ အကျပ်အတည်း တိကို တဒူ တရောင် ဆိုင် ကျော်ဖြတ် နိုင် ပနာ ရခိုင် တစ်မျိုး သားလုံး မျှော်လင့် နီရေ လုံခြုံ အေးချမ်း စေဗုံ ဝဖြိုးရေ အာရက္ခ အဖ နိုင်ငံတော် ကြီးကို အမြန်ဆုံး ပိုင်ဆိုင် နိုင် ကြပါစေကြောင်း ကျွန်တော်တို့ အာရကန် ပရိသတ် မီဒီယာ ညီအစ်ကို မောင် နှမတို့ က ဆုတောင်း မေတ္တာ ပို့သ ပေးလိုက်ပါရေ။ သတင်း တိကို အစကနေ အဆုံးထိ နားထောင် အားပေးခါခဲ့လို့လည်း ကျေးဇူး အများကြီး တင်ပါရေ။